ହ୍ୟାଲୋ, ହାଏ, ଦେଖୁନ୍, ଆମର୍ ସେ ବଡ଼୍ ଗାଡ଼ି ମିନିଟା ଆସିଥିଲା ବେଲେ ଗୋଡ଼ ନାଇଁ ପହଞ୍ଚି ପାରଲା ବେଲେ ଏଇଟା ଫେର୍ ଗୁଟେ ଛୋଟ୍ ଗାଡ଼ି ଆନି ଦେଇଛନ୍ ତାର୍ ବାପା। ନିନି କେତେ ଉଷଦ୍ ଇଟା ହଉଛେ, ଆଉ ଗାଡ଼ି ଭଲ୍ ଦିଶୁଛେ, ପୁରା ଛୁଆଟା ଗୁଟେ। ଏଥିର ପାଇଡିଲ୍ ଯେ ନାଇନ। ଧନ, ଏଥିର ପାଇଡିଲ୍ ନାଇନ ଦେଖ। ଆଦି ଆଦି ଦିଶୁଛି। କରିବି। ଚମକେଇ ଦେଲି ସତେ ଚମକେଇ। ଦେଖୁଛ? ହଁ, ଦେଖ ବାପା ଗାଡ଼ି ଦେଖ, ଇ ଗାଡ଼ି ବସିଛି। ବଡ଼ ଚକା ବିଲ। କେତେ ଉଷଦ୍। ଉଷଦ୍ ଦେଖ ରେ, ଇଟା ବଢ଼ିଆ ଦିଶୁଛେ ଗାଡ଼ି। ହେଟା, ଇଟା କେତେ ଟଙ୍କା? 1000 ଟଙ୍କା ନେଇଥିବା? ହେଁ? ଆର୍ ହେଟା ବିଲେ 1000, 2000। ଦେଖ ଗୋ ନାନୀ, ଗାଡ଼ି ଦେଖ। ନି ଚାଲବାର୍ ରେ ଛୁଆ। ଭୁରକୁଟି କରୁଛ। ଇଟା ତ ତାର୍ ବାପା ଫେର୍ ଗୁଟେ ଆନିଛନ୍ ଘରେ, ଚାଲ ଦେଖେଇଦେମି ବଡ଼ଟା। ହେନ୍ତା, କେଲକା ତ କଥା ଲାଗୁଥିଲେ। ହେତର ଲାଗି କହୁଥନ୍। କାଁ? ଚୁପ୍। ଗାଡ଼ି 2 ନମ୍ବର ଗାଡ଼ି ହେଲା କିନି। ପୂଜା ନି କରୁ। ନିନିଟା ପୂଜା ନି କରୁ, ଫେର୍ ପୁତଲି ଫେର୍ ଅଛେ ଗୁଟେ। ଇ ଗାଡ଼ି ଭଲ୍ ଦିଶୁଛେ ରେ। ଇଥିରୁ ବଡ଼ଟା ଗୁଟେ ଆନିଛନ୍। ତା ହେନୁ ଗୋଲ୍ ଲପେଇ ନାଇଁ ପାରଲା। ବସ। ଟୁପଲି ନେ, ଟୁପଲି ନେ। ଗାଡ଼ିଟା ଭଲ୍ ଦିଶୁଛେ, ଆରୁ ପୁତଲି ଅଛେ ଆଗରେ, ଇଟା ସାମାନ ପତର ରଖବା ଉର୍ବି। ମାର। ହଁ, ଇହାଦେ ନି ହେଲା ପହଞ୍ଚେଇ ପାରଲା। ଆରେ ଗୋଡ଼, ଆରେ ଗୋଡ଼, ଇ ଗୋଡ଼ ନି ଦେଇ। ଇ ଚକା ମସ୍ତ ଅଛି। ହେଟା ଫାଇବରଟା ନି? ଇଟା ଗାଡ଼ି ତ ବଡ଼ ହେବାର ଯାଏ ଚଲାବା। ଇଟା ଇହାନି ପହଞ୍ଚିଲା ସୁରୁମା ଦେଖ। ମାର। ଏଇଟା, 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 ଏଇଟା। ସେ ଗାଡ଼ି ଅଛେ ବୋଲି ଫାଲକେ ସୁଇଚ୍ ଜାଗୁଛି। ମୋର୍ ନାନୀ ଦେଖୁଛନ୍ କେ। ଯା ଛାଣି ହେବୁ ଯା ତୋର୍ ମାଇକେ। ମତେ ବାପା ଆନି ଦେଇଛନ୍। ହାଁ? ହାଁ? ମାର, ମାର, ପେଡିଲ ମାର। ପଛାଡ଼ା ଆଗଡ଼େ ହେବା ଯେ ନାନୀ ବସି ଦିଅ ଗୋ। ନି ସୁର୍ ପାଏବା ତଲେ ଜାଙ୍ଗବା ଯେ। ଛୋଟା ବାଗି ଏଇଟା, ଏଇଟା ଜହ ଟଙ୍କା ନେଇଯାଇଥିବା। 1000 ଟଙ୍କା, ଆର୍ ସେଟା ଫେର୍ ହେତେ ଟଙ୍କା। ପଇସା, ତମର୍ କେ ପଇସା ବୋଲଛନ୍ ଦେଖ ନାନୀ। କେନ୍କେ? କେନ୍କେ? ଏତେବେଲେ? ନିଅଟା।